ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པ་དང་པོའི་ནང་ང་ད་རེས་ང་ཏང་ཀ་དཔལ་དགེས་ལེ་ཏེ་ནེ་དག་ས་ལྟུང་བཤགས་སི་སྐོར་ཞིག་སྟོབས་རྒྱས་ལེ་ཞུས་པ། ལྟུང་བཤགས་སི་སྐོར་རེ་ཏེ་ནེ་དྲི་བ་ཞུ་ནང་མི་འདུག་ད་ཧ་ལ་ལེ། ཨིན་ན་ཏེ་ནེ་ལན་མང་པོ་སལ་ཏེ་རག། ཏེ་ནེ་ངའང་ཡང་བསམ་ཚུལ་ཆུང་ཆུང་ཞིག་ཞུ་ན་ཏེ་ནེ་ལྟུང་བཤགས་ཞུ་ཁན་བོ་ཧ་ལ་ལེ། ད་ལྟུང་བཤགས་ཞུ་ན་དག་ས་ང་ཏང་ལྟུང་བ་ཟེར་ཁན་ན་བཤགས་ཞུ་ཁན་བོ་ན་ལྟུང་བ་ཞེས་ཅེས་སི་དོན་དག་པོ་ང་ཏང་ཅི་ནོག་ཟེར་ན་བུད་ཆ་ཅེས། ཨིང་ལིཤ་ན་ང་ཏང་ཕེལ་ཌའུན་ཟེར་མི་རེ་ཡ་ཕེལ་ཌའུན་ཟེར་ཏེ་ཧ་ལ་ལེ། ཀ་བོ་ང་ཏང་ཅི་ཕེལ་ཌའུན་ཟེར་ན་ཀ་ཏོ་ང་ཏང་སྤྱོད་པ་ཞུ་ནོག་ད་ལེ། མོ་རལ་ཕེལ། སྤྱོད་པ་ང་ཏང་ཏེ་ནེ་ལྟུང་ཆ་ཅེས་ང་ཏི་ཧ་ལ་ལེ། ད་ཏེ་བོའི་རྗེས་ཏེ་ལྟུང་བ་ཏེ་བོའི་རྗེས་ཏེ་ང་ཏང་སྡིག་པ་ཕོག་པ་ཀྱག་ཧ་ལ་ལེ། ལྟུང་བ་ཏེ་བོ་ཧ་ལ་ལེ། སྡིག་པ་ཕོག་ཅེས་པོ། ད་བཤགས་ཟེར་ན་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་བཤགས་པ། ཧ་ལ་ང་ཏང་མ་ཕི་ཙོགས་ཀ་ཏེ་ནེ་ཨེ་པོ་ལོ་ཇི་ཞུ་ནང་ཡ་ཀོན་ཕེ་ཤན་ཀོན་ཕེས་ཅོ་ཅེས་ང་ཏང་ལེ། སྐྱོ་ཚ་ལེ། འོ་ཏེ་བོ་ལྟུང་བཤགས་ཞུ་ནོག་ད། ད་འི་ལྟུང་བཤགས་འང་ཏེ་ནེ་ང་ཏང་དག་ས་མཚན་དངོས་པོ་ཅི་ཡང་གཞན་མཚན་ཅི་ཡོད་ཀྱག་ཞུ་ན་ད་ཏེ་བོ་ང་ཏང་ཕུང་པོ་གསུམ་པའི་མདོའང་ཞུ་ནོག་ལེ། ཕུང་པོ་གསུམ་པའི་མདོ། ཕུང་པོ་ཞུ་ཅེས་སི་དོན་དག་པོ་ད་ང་ཏང་ཧ་ལ་ལེ་ཕུང་པོ་གསུམ་པ། ཕུང་པོ་ཞུ་ན་ཀ་ཏོ་སྐནྡྷ། ཏེ་ནེ་གསུམ་ཏེ་ནེ་ཏྲི་སྐནྡྷ་སུ་ཏྲ་ཞུས་ཏེ་ཕུང་པོ་གསུམ་པའི་མདོ་ཞུས་ཏེ། དག་ས་ང་ཏང་ཏེ་ནེ་སཾསྐྲྀཏ་ན་ཏྲི་སྐནྡྷ་སུ་ཏྲ་ཞུས་ཏེ་འོ་ཏེ་ནོག་ཧ་ལ་ལེ། ད་ཕུང་པོ་གསུམ་པོ་ཅི་ཨིན་ཀྱག་ཟེར་ན། ཏེ་ནེ་དག་སའི་ལྟུང་བཤགས་ཀྱི་ད་ང་ཏང་ཆོ་གའི་ནང་ང་ཏེ་ནེ་སྡིག་པ་བཤགས་པ་ཅིག་ཨིན་ནོག་ཧ་ལ་ལེ། ཏེ་ནེ་དགེ་བ་ལ་རྗེས་སུ་ཡི་རང་བ་ཨིན་ནོག་ལེ། ཏེ་ནེ་དགེ་བ་བསྔོ་བ་ཨིན། འོ་ཏེ་གསུམ་པ་ཨིན་ནོག། ཡ་སྡིག་པ་བཤགས་པ། རྗེས་སུ་ཡི་རང་བ། ཡ་ཏེ་མེན་ན་ཆོས་ཀྱི་འཁོར་ལོ་བསྐོར་བ་བསྐུལ་བ་ཟེར་ཏེའང་ཡང་ཀ་བོ་ཨིན་ནང་ད་གཅིག་པ་ཙོགས་ཤིག་ཡོད་དེ་ནོག། དག་ས་ང་ཏང་ལྟུང་བཤགས་ཀྱི་ཕུང་པོ་གསུམ་པའི་མདོ་ཧ་ལ་ལེ། ད་ཏེ་ནེ་ཅི་ཨིན་ཀྱག་ཟེར་ན་ད་ང་ཏང་དག་ས་བདེན་པ་ཏེ་ནེ་དོན་དག་ཆེན་པོ་ཞིག་ཧ་ལ་ལེ། ང་ཏང་དོན་དག་ཆེན་པོ་ཀ་བོ་ཏེ་ནེ་བྱང་ཆུབ་མཆོག་ཏུ་སེམས་བསྐྱེད་པ་ལ་ད་དོན་ཆེན་མོ་ཞིག་ཨིན་ནོག་པ་ལེ། བྱང་ཆུབ་མཆོག་ག་ང་ཏང་སེམས་བསྐྱེད་ཅེས་ལ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འགལ་རྐྱེན་ཞུ་ནོག་ད། མཐུན་རྐྱེན་དང་འགལ་རྐྱེན་ཟེར་ཏེ་ཧ་ལ་ལེ། ཏེ་ནེ་འགལ་རྐྱེན་ལ་འགལ་རྐྱེན་བོ་ང་ཏང་ཅི་ཨིན་ཀྱག་ཟེར་ན་ཀ་བོ་ང་ཏང་འགལ་རྐྱེན་ལ་ཏེ་ནེ་ཀོན་ཌི་ཤན་གཉིས་ཡོད་ཀྱག་པ་ལེ། ཕེ་ཝར་དང་ཏེ་ནེ་ཕེ་ཝར་ཨིན་ན་མི་ཆ་ཁན། མཐུན་རྐྱེན་ཟེར་ན་ཏེ་ནེ་ཕེ་ཝ་རེ་བལ་ཀོན་ཌི་ཤན་ཟེར་ནོག་ལེ། འགལ་རྐྱེན་ཟེར་ན་ཨིན་ཕེ་ཝ་རེ་བལ་ཀ་བོ་མ་ནེ་ཏེ་ནེ་ཁོང་མཐུན་རྐྱེན་ནི་རྒྱབ་འགལ་བོ་ནོག་ཧ་ལ་ལེ། སྐྱོད་པ་སང་འགལ་རྐྱེན་ཏེ་ནེ་ང་ཏང་ཅི་ཟེར་ནོག། ཚེ་འདིའི་སྡིག་པ་ཧ་ལ་ལེ། ང་ཏང་ཚེ་འདིའི་སྡིག་པ་བསགས་ཆོག་པ་ལེ། སྡིག་པ་དང་ཏེ་ནེ་ཏེ་གུན་ང་ཏང་ཐེ་ཚོམ་མེད་པ་ཧ་ལ་ལེ། ཐེ་ཚོམ་མེད་པ་ཏེ་ནེ་ཅང་ཁོ་རང་ཀ་ཟུག་ག་བསགས་ཟེར་ཁན་པ་ང་ཏང་རྒྱུས་ཆ་མེད་ཀྱག་ལེ། མ་ཐེ་ཚོམ་ལུས་ས་མེད་ཀྱག། ཡུ་སྡིག་པ་མེད་ན་ཧེ་བསམ་ཁན་ཅིག་ང་ཏང་མ་ནེ་ལུས་ས་མེད་ཀྱག་པ་ལེ། ཏེ་བོ་བསམ་མེད་ཀྱག་སེམས་མེད་ན། སྐྱོད་པ་སང་ཐེ་ཚོམ་མེད་པ་ང་ཏང་ཅི་ཅོད་ཀྱག་ཟེར་ན་བསགས་ཁན་ནི་ཏེ་ནེ་སྡིག་པ་གུན་མ་ཁུ་རུ་ཆེན་མོ་ནོག་ད་ལེ་ང་ཏང་ལེ། ཏེ་བོ་མ་ནེ་སྡིག་པའི་ཁུ་རུ་མ་ཆེན་མོ་ཞིག། ཏེ་བོ་ཀ་རུ་གུས་སེད་ཀྱག་ཟེར་ན་རང་ངི་ཤེས་པའི་རྒྱུད་ལ་གུས་ཏེ་ནོག་ད་ལེ། ཧ་ལ་རང་སེམས་པའི་སྟེང་ང་ཧ་ལ་ང་ཏང་རང་ངི་སེམས་པའི་སྟེང་ང་ཏེ་ནེ་འོ་ཏེ་བོ་ང་ཏང་ཅི་ཅོད་ཀྱག་ཟེར་ན་ཏེ་ཁུ་རུ་སུའི་ཁུ་རེད་ཀྱག་ཟེར་ན་གཟུགས་པོའི་ཁུ་ར་མེད་ཀྱག་ལེ། སུའི་ཁུ་ར་ནོག་ཟེར་ན་སེམས་མི་ཁུ་ར་ནོག་ཧ་ལ། ད་སེམས་ང་ཏི་སེམས་པའི་ཧ་ལ་ད་སེམས་ཞུ་ནང་མི་འདུག། ད་རྣམ་ཤེས་ཞུ་ནང་མི་འདུག། ད་སེམས་ཞུ་རང་ཧ་ལ། སེམས་མི་སྟེང་ནེ་ཏེ་ནེ་པ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་བསམ་ཨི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 ན་ཅིག་ན་ང་ཏང་མ་ནེ་སྡིག་པ་བསགས་ཨིན་ཆེད་ཀྱག་ང་ཏང་ལེ། འོ་ད་ཏེ་སྡིག་པའི་ཁུ་རུ་ཆེན་མོ་གུན་སེམས་མི་ཁེ་ཏོག་ནེ་གལ་ཏེ་ང་ཏང་མ་བཤགས་ན་ཧ་ལ་ལེ། ཏེ་ནེ་ཅི་ཆེད་ཀྱག་ཟེར་ན་བྱང་ཆུབ་ཀྱི་སེམས་ང་ཏང་སྐྱེ་མེད་ཀྱག་ལེ། འོ་ཏེ་བྱང་ཆུབ་ཀྱི་སེམས་མ་སྐྱེ་ན་ཏེ་ནེ་ང་ཏང་དགེ་བ་མ་ནེ་ཅི་ཅོ་ནང་ཏེ་ནེ་མ་སྟོབས་ཆུང་ཧ་ལ་ལེ། དགེ་བ་ཅི་ཅོ་ནང་གལ་ཏེ་བྱང་ཆུབ་ཀྱི་སེམས་དང་བྲལ་ཁན་ནི་དགེ་བ་བོ་མ་སྟོབས་ཆུང་ཡོད་ཀྱག་ཧ་ལ་ལེ། མ་ནེ་ཁོའི་ཝེ་ལིའུ་ཞུ་ནང་ཁོའི་ཕོར་སི་ཞུ་ནང་ཁོའི་ཨེ་ནར་ཇི་ཞུ་ནང་ཏེ་མ་ཆུང་ཆུང་ཡོད་ཀྱག་ལེ། མ་ཆུང་ཨིན་ཁན་བོའི་བཞག་སྟེ་ཏེ་ནེ་ང་ཏང་ཏེ་བོའི་བཞག་སྟེ་སྡིག་པ་ཚང་མ་བཤགས་དགོས་སེད་ཀྱག་ལེ། ཧ་ལ་ང་ཏང་སྡིག་པ་ཟེར་ན་ང་ཏང་ཅི་ཟེར་ནོག་ཟེར་ན་ང་ཏང་མི་དགེ་བའི་ལས་ཧ་ལ་ལེ། ཀ་བོ་ང་ཏང་པཱཔ་ཞུ་མི་ར། དགེ་བ་ང་ཏང་པུན་ནྱ་ཞུ་ཆོག་པ། སྡིག་པ་ང་ཏང་ཅི་ཟེར་ནོག་པཱཔ། འོ་ཏེ་ཚང་མ་བཤགས་དགོས་སེད་ཀྱག། མེད་ཁན་ཆ་དགོས་སེད་ཀྱག། ཏེ་བོ་ང་ཏང་ཀོན་ཕིའུས་ཆ་དགོས་སེད་ཀྱག་ཧ་ལ་ལེ། འོ་ཏེ་མེད་ཁན་མཛད་དགོས་སེད་ཀྱག། འོ་ད་དེ་བོའང་དེ་ནི་ང་ཏང་ཅི་ཡོད་ཀྱག་ཟེར་ན་སྟོབས་བཞི་ཞུ་མཁན་ཅིག་ཚང་དགོས་ཟེར་ཀྱག། ད་ང་ཏང་ཡོད་ན་བདེན་པའི་དེ་ནི་ལྟུང་བཤགས་ན་ང་ཏང་ཅི་ཡོད་ཀྱག་ཟེར་ན་སྟོབས་བཞིའི་སྒོ་ནས་དེ་ནི་བཤགས་པ་ཡོད་དེ་ནོག་ད་ལེ། དེའི་ཕི་ཡ་ང་ཏང་སྐད་ལ་བཅོས་ཏེ་ང་ཏང་དམིགས་པ་ང་ཏི་སེམས་མི་དེ་ནི་དམིགས་པ་འོ་ན་ནང་བཞིན་ཅིག་པ་དེ་ནི་བྱང་ཆུབ་ཀྱི་སེམས་ཀྱིས་ཟིན་པའི་སྒོ་ནས་དེ་ནི་ང་ཏང་ཅི་བཅོ་དགོས་ཟེར་ན་དེ་ལྟུང་བ་ཀུན་བཤགས་དགོས་ཟེར་ཀྱག་ལེ། འོ་ད་དེའི་ཕི་ཡ་དག་ས་ད་རེ་ཡིན་ནའང་ཅི་ག་ཞིག་སལ་ལ་མཛད་དེ་འདུག་པ། ཚོགས་ཞིང་ཅིག་དེ་ནི་ལྟུང་བཤགས་ཀྱི་ཚོགས་ཞིང་ཅིག་སལ་ལ་མཛད་དེ་འདུག་པ། དེ་ཚོགས་ཞིང་པའི་ནང་དེ་ནི་རང་གི་མདུན་ལ་དེ་ནི་ནམ་མཁའ་སེང་གེ་བཏགས་པའི་དེ་ནི་སེང་གེ་བཏགས་ཀ་ནས་དེ་ནི་ཁྲི་སི་སྟེང་དུ་ད་ཡང་སེང་གེ་བཏགས་དགོས་ཤེས་དོན་དག་པོ་ཅི་ཡིན་ཀྱག་ཟེར་ན་སེང་གེ་ཡོད་དགོས་ཤེས་དང་མི་འཇིགས་པ་བཞི་ཞུ་མཁན་ནི་ད་མཚོན་བྱེད་ཡིན་ཀྱག། ད་དེ་ཚང་མ་ཡང་ཞུ་དགོས་མེད། ཅི་ཟེར་ན་འོ་དེ་ཁྲི་པོ་ཁོ་རང་སེང་གེ་བཏགས་པའི་ཁྲི་ཅི་ཡོད་ཀྱག་ཟེར་ན་མི་འཇིགས་པ་བཞིའི་མཚོན་བྱེད་ཡོད་ཀྱག་ལེ། གླང་ཆེན་བཏགས་པའི་ཁྲི་ཅི་ཡིན་ཀྱག་ཟེར་ན་སྟོབས་བཞི་ཟེར་མཁན་ནི་དེ་མཚོན་བྱེད་ཡོད་ཀྱག། ད་དེ་ཚང་མ་ཡིན་ན་ཞུ་དགོས་མེད་མཁན་མཛད་ཧ་ལ། དེ་ནས་སྟོན་པ་བདག་ཅག་གི་མཉམ་མེད་ཤཱཀྱའི་རྒྱལ་པོ་སངས་རྒྱས་ཤཱཀྱ་ཐུབ་པ་གསེར་བཙོ་མ་དེ་ནས་སྐུ་མདོག་པ་ད་ཅི་ག་ལེ་ཧ་ཆོས་གོས་དང་སྣམ་སྦྱར་བསྣམས་ཏེ་དེ་ནས་ད་སེང་གེ་ཁྲི་སི་ཁེ་ཏོག་ག་བཞུགས་ཏེ་དེ་ནས་ད་ང་ཏང་དེ་བ་ང་ཏང་ཅི་ཞུ་ཆོག་ན་བསྟན་པའི་བདག་པོ་དེ་ནས་ཐུབ་པའི་དབང་པོ་ཞུས་ཏེ་ཧ་ལ། དེ་ནས་སྐུ་གསེར་བཙོ་མ་ལྟ་བུ་ཞུས་ཏེ་ལེ། གསེར་བཙོ་པད་ཀ་ར་གསེར་གྱི་མདོག་ཅན་ཧ་ལ། དེ་ནས་ན་བཟའ་ཅི་བསྣམས་ཏེ་ཡོད་ཀྱག་ཟེར་ན་ཆོས་གོས། དེ་ཡང་ན་ཆོས་གོས་ངུར་སྨྲིག་གསུམ་དང་ལྡན་པ་མོལ་ཏེ་ལེ། ངུར་སྨྲིག་ཧ་ལ་ལེ། དེ་ནས་ང་ཏང་ངུར་སྨྲིག་ཞུ་ཅེས་པོ་ཅི་ཞུ་ཀྱག་ཟེར་ན་དག་ས་ང་ཏང་ཆོས་གོས་ཀུན་ནི་ཀ་ལར་ཞུ་མི་ར་ཟ་ཧྥ་རན་ཀ་ལར་གུར་ཀུམ་མི་མདོག་ཙོགས་ངུར་སྨྲིག་ཧ་ལ་ངུར་སྨྲིག་གིས་བརྒྱན་པའི་ཆོས་གོས། དེ་ནས་བསྣམས་ས་ཟེར་ཏེ་དེ་ནས་ཕྱག་གཡས་པའོ་ཅི་མཛད་དེ་ཡོད་ཀྱག་ཟེར་ན་ས་གནོན་ཡོད་ཀྱག་ལེ། ས་གནོན་ཞུ་ན་ཨརཐ་ཊ་ཅིང་ཞུ་ནོག་ཧ་ལ་ལེ། དེ་ནས་གཡོན་པོ་མཉམ་བཞག་ག་བཞུགས་ཏེ་ཡོད་ཀྱག་ལེ། མཉམ་བཞག་ཕྱག་པོ་མཉམ་བཞག་ག་བཞུགས་ཏེ་དེ་ནས་དེ་མཐའ་སྐོར་ལ་དེ་ནས་ང་ཏང་ལྟུང་བཤགས་ཀྱི་ད་ང་ཏང་ལྟུང་བཤགས་ཀྱི་དེ་ནས་པ་ད་ལྟུང་བ་བཤགས་པའི་སངས་རྒྱས་གཞན་ཚང་མ་དེ་ནས་བཞུགས་ཏེ་ཡོད་བསམ་མཁན་ནི་ང་ཏང་མོས་པ་མཛད་དགོས་ཟེར་ཀྱག། ད་དེ་ཡང་ནས་ག་ཟུག་ཞིག་ཡོད་ཀྱག་ཟེར་ན་ད་ངས་དེ་ཞུ་ན་ཧ་ལ། དེ་ནས་སངས་རྒྱས་35་ཧ་ལ། དེ་སངས་རྒྱས་35་ཡོད་ཀྱག་པ་ལེ། ལྟུང་བཤགས་ཀྱི་སངས་རྒྱས་35། དེ་ནས་སངས་རྒྱས་35་ཡང་ནས་དེ་ནས་སྐུ་མདོག་དཀར་པོ་བདུན་ཡོད་ཀྱག་ལེ། སྐུ་མདོག་དཀར་པོ་བདུན་པོ་དེ་ནས་བྱང་ཆུབ་མཆོག་གི་ཕྱག་རྒྱ་ཅན་ཟེར་ནོག་ལེ། བྱང་ཆུབ་མཆོག་གི་ཕྱག་རྒྱ་ཅན་ཧ་ལ་ལེ། ད་བྱང་ཆུབ་མཆོག་གི་ཕྱག་རྒྱ་ཅན་ཞུ་ན་ཀ་ཏོ་ང་ཏང་ཀ་ཟུག་ཞིག་ཡོད་ཀྱག་ཟེར་ན་ད་དེ་ཕྱག་རྒྱ་ཚང་མ་ཡང་ཧ་གོ་དགོས་ཟེར་ཀྱག་ལེ། དེ་ནས་སྔོན་པོ་དེ་ནས་ང་ཏང་ཅི་ཡོད་ཀྱག་ཟེར་ན་ས་གནོན་ཞུ་ནོག་ལེ། ད་བྱང་ཆུབ་ཟེར་ན་དེ་ནི་སངས་རྒྱས་པའི་ཚུལ་གྱིས་ཧ་ལ་བྱང་ཆུབ་མཉམ་བཞག་གི་ཚུལ་དུ། དེ་ནས་སྔོན་པོ་བདུན་པོ་ས་གནོན་ཡོད་ཀྱག། ཕྱག་གི་མཛུ་གུ་དེ་ནས་ས་ཡི་མཛུ་གུ་ཐུག་བཅུག་ག་མཛད་དེ་ས་གནོན་ཨརཐ་ཊ་ཅིང་ཟེར་ནོག་ལེ། དེ་ནས་བྱང་ཆུབ་མཆོག་གི་ཕྱག་རྒྱ་ཟེར་ན་བྱང་ཆུབ་ཟེར་ན་ཀ་ཏོ་ཅི་ན་བོ་དྷི་ཙིཏྟ་དེ་ནས་ང་ཏང་ཞུ་ན་ཕྱག་རྒྱ་ཞུ་ནོག་ད་དེ་བ་ལེ། དེ་ནས་སྔོན་པོ་བདུན་པོ་དེ་ནས་ས་གནོན་ཨརཐ་ཊ་ཅིང་དེ་ནས་ང་ཏང་བྷུ་མི་ས་ཊཆ་ཅོས་ཏེ་ལེ་བྷུ་མི་ཧ་ལ་ལེ་ལྟོས་ཡོད་ཀྱག། དེ་ནས་སེར་པོ་བདུན་བཞུགས་ཏེ་ཡོད་ཀྱག་ད་ལེ། སེར་པོ་བདུན་དེ་ནས་མཆོག་སྦྱིན་གྱི་ཕྱག་རྒྱ་ཅན། མཆོག་སྦྱིན། མཆོག་སྦྱིན་ཟེར་ན་ཀ་ཏོ་ཡང་ཕྱག་ཀུན་ནི་ཟུག་ཅོས་ཏེ་བརྐྱང་ང་མཛད་དེ་མཆོག་སྦྱིན་གྱི་ཕྱག་རྒྱ་ཅན། དེ་ནས་དམར་པོ་བདུན་པོ་མཉམ་བཞག་ཡོད་ཀྱག། དེ་ནས་ཕྱག་གཉིས་སངས་རྒྱས་འོད་དཔག་མེད་བཞུགས་ས་ཙོགས་ལ་ཕྱག་གཉིས་མཉམ་བཞག་ག་ལེ། དེ་ནས་ལྗང་གུ་བདུན་པོ་དེ་ནས་སྐྱབས་སྦྱིན་ཟེར་ནོག་ལེ། སྐྱབས་སྦྱིན་ཟེར་ན་ཀ་ཏོ་ཕྱག་པོ་ཁེ་ཏོག་ག་ལང་ང་མཛད་དེ་དེ་ནས་ཕྱག་མཐིལ་པོ་མདུན་ལ་སྟན་ན་མཛད་དེ་ཕྱག་གི་མཛུ་གུ་དང་མཐེ་བོང་གཉིས་ཀ་ཨི་ཟུག་ག་ཐུག་བཅུག་ག་མཛད་དེ་དེ་ནས་དེ་བ་ཅི་ཞུ་ནོག་ཟེར་ན་དེ་ནས་ང་ཏང་ཅི་ཟེར་སྐྱབས་སྦྱིན་ཡ་ནི་ཕི་ཡར་ལེས་ཞུ་ནོག་ད་ཕི་ཡར་ལེས་མུ་དྲ་ཞུ་ནོག་ཧ་ལ་ལེ། མཉམ་བཞག་པོའང་ང་ཏང་ཅི་ཟེར་ན་སಮ་དྷི་དེ་ནས་མུ་དྲ་ཞུ་ནོག་ལེ། སྐྱོད་ད་མཆོག་སྦྱིན་པོ་དེ་ནི་མཆོག་སྦྱིན་ཟེར་མཁན་པོ་དེ་ནི་དཱ་ན་མུ་དྲ་ཞུ་མཁན་དང་། དེ་ནི་གཞན་འོ་དེ་ཙོགས་ལ་ཅི་ཡོད་ཀྱག་ཟེར་ན་དེ་ནི་ང་ཏང་དག་ས་ངས་ཞུ་བ་ཙོགས་ལ་ད་དེ་བའི་ནང་ནས་དེ་ནི་དཀར་པོ་ཧ་ལ་ཚང་མའི་སང་ང་ལ་ང་ཏང་ཅི་ཡོད་ཀྱག་ཟེར་ན་དཀར་པོ་བདུན་ཡོད་ཀྱག་སྐྱོད་ཚ་ལེ། དེ་ནི་དེ་སྟེང་ནས་སྔོན་པོ་བདུན་ཡོད་ཀྱག་ཧ་ལ། དེ་ནས་དེ་སྟེང་ནས་ང་ཏང་སེར་པོ་བདུན་ཡོད་ཀྱག། དེ་ནས་དམར་པོ་བདུན་ཡོད་ཀྱག། དེ་ནས་ལྗང་གུ་བདུན་ཡོད་ཀྱག་ཧ་ལ་ལེ། སོང་པ་སང་ང་ཏང་ཙམ་སྐྱོད། 7 5s are 35 ཡོད་ནོག་ཧ་ལ། དེ་ནས་བདུན་པ་དེ་ནས་བདུན་ལ་བདུན་པ་ལྔ་དེ་ནས་སངས་རྒྱས་35་ཡོད་ནོག། དེ་ནས་དེ་མིན་དང་གཞན་སངས་རྒྱས་དང་བྱང་ཆུབ་སེམས་དཔའ་མ་ནི་བསམ་གྱིས་མི་ཁྱབ་པ་དེ་ནས་ང་ཏང་ད་བསྐལ་པ་འདི་ལ་སངས་རྒྱས་1000་ཕེབས་ཡོད་ཀྱག་པ། དེ་ནས་སངས་རྒྱས་1000་། དེ་ནས་ང་ཏང་ནམ་མཁའ་གར་ཁྱབ་ཀྱི་སེམས་ཅན་དེ་ཟ་ཅིག་གིས་དེ་ནས་སངས་རྒྱས་བཞུགས་ཏེ་ཡོད་ཀྱག་ཧ་ལ་ལེ། སྐྱོད་པ་སང་ནམ་མཁའ་གང་བར་དེ་ནས་བཞུགས་ ཏེ་ཡོད་པར་བསམ་སྟེ་ཏེ་ནེ་ང་ཏང་སྡིག་པའི་ཏེ་ནེ་བཤགས་པའི་ཏེ་ནེ་སྡོམ་པ་ཅོ་ཅེས་སི་ཡུལ་ཙོགས་པོ་ཡུལ་ཁྱད་པར་ཅན་ཨོབ་ཇེཀ་ཙོགས་པོ་སུ་བཞུགས་ཏེ་ཀྱག་ཟེར་ན་འོ་ད་སངས་རྒྱས་35། སྟོན་པ་སངས་རྒྱས་ཤཱཀྱ་ཐུབ་པ་གཙོར་གྱུར་པའི་ཏེ་ནེ་ལྟུང་བཤགས་ཀྱི་ལྷ་35། ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་བཤགས་པའི་ཚུལ་ཙོགས་པ་ཏེ་ནེ་ཅི་ཡོད་ཀྱག་ཟེར་ན་ཏེ་དང་མཉམ་པོ་མཉམ་པོ་ཏེ་ནེ་ཏེའི་མདུན་དུ་ཏེ་ནེ་དག་ས་ང་ཏང་ཕ་མ་ཧ་ལ་ལེ་དྲིན་ཅན་ད་ཨི་ཟུག་ག་ད་ང་ཏང་སྐལ་པ་ཐོག་མ་མེད་པ་ནེ་ཕ་མ་མ་ཅོས་ཁན་ནི་མ་ནེ་མེད་ཀྱག་པ། ཏེ་ཕ་མ་དང་ཏེའི་ནང་ནེ་གཙོ་བོ་ཏེ་ནེ་དག་ས་ང་ཏང་ཚེ་འདིའི་ཕ་མ་དང་ཏེ་ནེ་སེམས་ཅན་ཐམས་ཅད་ནམ་མཁའ་གར་ཁྱབ་ཀྱི་སེམས་ཅན་ཏེ་ཚང་མ་ད་ཏེ་ནེ་ཐམས་ཅད་ཏེ་ནེ་ཁོང་ནི་ལུས་བསམ་གྱིས་མི་ཁྱབ་པ་སྤྲུལ་ཏེ་ཏེ་ནེ་ཕྱག་འཚལ་ཞིང་མི་སེམས་ཅན་གཅིག་གཅིག་མེད་དེ་སེམས་ཅན་གྲངས་ལས་འདས་པའི་ཕ་མ་གཙོ་བྱས་པའི་ཚང་མས་ཏེ་ནེ་ཕ་མ་གཙོ་བྱས་པའི་སེམས་ཅན་ཐམས་ཅད་ཏེ་ནེ་མ་ནེ་ཁྱབ་སྟེ་ཏེ་ནེ་སྔན་མ་ཅོ་ཁན་ནི་སྡིག་པ་ཚང་མ་ཧ་ལ་སྔན་མ་ཅོ་ཁན་ནི་སྡིག་པ་ཚང་མ་ལ་ཏེ་ནེ་འགྱོད་པ་པ་དྲག་པོ་ཏེ་ནེ་ང་ཏང་བྱེད་ཅིང་ཅིག་ནང་ཏེ་བོ་ང་ཏང་ཅི་ཞུ་ན་རྣམ་པ་སུན་འབྱིན་པའི་སྟོབས་ཞུ་ནོག། ད་ཏེ་བོ་ལས་རྣམ་པ་སུན་འབྱིན་པའི་སྟོབས་ཧ་ལ་པ་ང་ཅག་གི་སྡིག་པ་ང་ཅག་ལ་ཅི་སྡིག་པ་ཞིག་ཅོས་ཏེ་ན་ཏེ་ཚང་མ་ང་ཏང་འགྱོད་པ་མ་དྲག་པོ་བྱེད་དིན་ཧ་ལ་ཏེ་ནེ་རྣམ་པ་སུན་འབྱིན་པའི་སྟོབས་དང་ཕྱིན་ཆད་སྲོག་ལ་བབ་ཀྱང་ཏེ་ནེ་ང་ཏང་མི་བྱེད་ཟེར་ཁན་ནི་ཏེ་ནེ་མ་མི་ཅོ་ཅེས་སི་ཧ་ལ་ལེ། ཏེ་ནེ་ང་ཏང་སེམས་མེད་ན་ཏེ་བསམ་སྟེ་ཏེ་བོ་ལ་ཏེ་ནེ་ཉེས་པ་ལས་སླར་ལྡོག་པ་ཞུས་ཏེ་ཧ་ལ་ལེ། ཏེའི་ནང་ནེ་སླར་ལྡོག་པ་ཡང་ལན་ཆད་ཡང་དུ་བ་ར་ང་ཏང་སྡོམ་པའི་འོ་ད་ཏེ་བོ་ཏེ་ནེ་སྡོམ་པའི་སྟོབས་སང་ཞུ་རོག། ཏེ་ནེ་སྡོམ་པ་ང་ཏང་ཀ་ཟུག་སྡོམ་པ་ཞིག་སྡོམ་པ་ཞུ་ཅེས་དོན་དག་པོ་ང་ཏང་ཅི་ཞུ་ནོག་ཟེར་ན་རུལས་རེ་གུ་ལེ་ཤན་ནི་ཏེ་ནེ་བ་ད་ཙོགས་པ་ཞུ་ནོག། ཏེ་པྲོ་མིས་ཙོགས་པ་ཞུ་ནོག། ཏེ་ཀ་ཟུག་ཞིག་ཨིན་ན་ཏེ་ཚང་མ་ཏེ་ནེ་གཉེན་པོ་ཧ་ལ་དགེ་བའི་སྟོབས་ཆེན་ང་ཏང་དགེ་བའི་སྟོབས་ཆེན་པོ་ཞིག་སྒྲུབ་ཅིང་ཏེ་ནེ་ཏེ་བོ་ཉམས་སུ་ལེན་ཏེ་ཧ་ལ་ལེ་ཏེ་བོ་ཏེ་ནེ་གཉེན་པོ་ཀུན་ཏུ་སྤྱོད་པའི་སྟོབས་ཞུ་འ་ནོག་ཧ་ལ། ཏེ་མ་ཚད་པའི་ཏེ་ནེ་བཤགས་པ་ང་ཏང་བཤགས་པ་ཕུལ་ཁན་པོ་སུ་ནོག་ན་ཏེ་ནེ་རང་ཉིད་ཀྱི་ང་ཏང་རང་ཏེ་ནེ་དཀོན་མཆོག་གསུམ་མ་ཏེ་ནེ་སྐྱབས་སུ་འགྲོ་ཞིང་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ག་སྐྱབས་སུ་འགྲོ་ཞིང་ཏེ་ནེ་བྱང་ཆུབ་ཀྱི་སེམས་དང་ལྡན་པའི་སྒོ་ནས་ཏེ་ནེ་ང་ཏང་དག་ས་བྱང་ཆུབ་ལྟུང་བཤགས་ཚར་གསུམ་བདུན་ 21 35 ཙམ་མཛད། ཏེ་ནེ་ང་ཏང་མཛད་ནང་འོ་ད་འོ་ཏེ་ནེ་དག་ས་ལྟུང་བཤགས་ཀྱི་ང་ཏང་ཅི་ནོག་ཞུ་ན་ཚོགས་ཞིང་ཙོགས་པོ་འོ་ཟུག་ཞིག་ཡོད་ཀྱག། སྐྱོད་པ་སང་འོ་ཏེ་ཟུག་ག་ཏེ་ནེ་ང་ཏང་དག་ས་སངས་རྒྱས་ཚང་མ་སངས་རྒྱས་བདུན་བདུན་བདུན་པ་ང་ཏང་ཨི་ཙམ་ཅོ་གོས་སོང་ནོག། བདུན་པ་ལྔ་ལ་ཏེ་ནེ་ 30 ང་ཏང་ཅི་ཞུ་ནོག། 35 ཞུ་ནོག། འོ་ད་འོ་ཏེ་ནེ་ང་ཏང་ལྟུང་བཤགས་ཀྱི་སྒོ་ནས་ད་སྟོབས་བཞི་ཚང་ཀ་ནས་ཏེ་ནེ་ང་ཏང་ཅི་ཡ་ནོག། ད་ཡུལ་ལ་ང་ཏང་ཞུ་རྒྱུ་མ་མང་པོ་ཡོད་ཀྱག། ཅི་ཞུ་ན་ད་ཡུལ་དག་ས་ང་ཏང་ཨི་ལྟུང་བཤགས་པོ་ཁོ་རང་དག་ས་ཅི་ཞུ་ཆོག་ལེ། ངན་སོང་སྦྱོང་བ་ཞུས་ཏེ་ད་ངན་སོང་སྦྱོང་བ་ཅིག་ཡ་ནོག་པ། ད་ལྟུང་བཤགས་པོ་ལེ་ང་ཏང་ཕུང་པོ་གསུམ་པའི་མདོ་ངན་སོང་ཟེར་ན་ཅི་ཞུ་ཟེར་ན་ང་ཏང་སྡིག་པ་འདག་ཅེས་ཧ་ལ་ལེ། འོ་ད་འོ་ཏེ་ནོག་ལེ། ཏེ་ནེ་ང་ཏང་ལྟུང་བཤགས་ཏེ་ནེ་ང་ཏང་དོན་ཀ་ནེ་ཕན་ཡོན་ནི་ཏེ་ནེ་ཅི་ཡོད་ཀྱག་ཟེར་ན་སྒྲིབ་པ་ཚང་མ་ཀུན་སེལ་ཏེ་ཧ་ལ་ང་ཏང་ལེ། སྒྲིབ་པ་ཀུན་སེལ་ཏེ་ཏེ་ནེ་ང་ཏང་ད་དགེ་བའི་ཏེ་ནེ་ལས་ཆོག་ག། ཏེ་ནེ་དགེ་བ་ང་ཏང་བསགས་ཅེས་སི་མ་ནེ་རྒྱུ་མ་ནེ་བཟང་པོ་ཞིག་ཨིན་ནོག་ཞུ་ནོག། ད་ཏེ་བོའང་ཏེ་ནེ་ང་ཏང་དག་ས་ད་ནམ་གསུང་ང་མཛད་ཀྱག་ཀ་ཟུག་ག་གསུང་ང་མཛད་ཀྱག་ཟེར་ཁན་བོ་ཚང་མ་ཡང་ཏེ་བོ་ཡོད་དེ་ནོག། དཔེར་ན་ང་ཏང་ཏེ་བོ་ཟེར་ནོག། མདོ་དཀོན་བརྩེགས་ཞུ་ཁན་ཡོད་ཀྱག་པ། དག་ས་ལ་མདོ་དཀོན་བརྩེགས། ཏེ་ནེ་མདོ་དཀོན་བརྩེགས་ཡང་ན་ཏེ་ནེ་འཕགས་པ་འདུལ་བ་རྣམ་པར་གཏན་ལ་དབབ་པའི་ཏེ་ཉེ་བར་འཁོར་ཞུ་ཁན་བོའི་ཞུས་པའི་མདོ་ཨིན་ནོག་ཞུ་ནོག། ཉེ་བར་འཁོར་གྱིས་ཞུས་པའི་མདོ་ཞུས་ཏེ། འོ་ད་ཏེ་ན་ཙོགས་ལ་ཏེ་ནེ་འོ་ཟུག་ག་དག་ས་མཚན་ཡོད་དེ་ནོག། དེ་བཞིན་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་ཤཱཀྱ་ཐུབ་པ་ལ་ཕྱག་འཚལ། རྡོ་རྗེ་སྙིང་པོ་རབ་ཏུ་འཇོམས་པ་ལ་རིན་ཆེན་འོད་འཕྲོ་ལ་ཕྱག་འཚལ། ཀླུ་དབང་གི་རྒྱལ་པོ་ལ་ཕྱག་འཚལ། ཏེ་ནེ་དཔའ་བོའི་སྡེ་ལ་ཕྱག་འཚལ། དཔལ་དགྱེས་ལ་ཕྱག་འཚལ། རིན་ཆེན་མེ་ལ་ཕྱག་འཚལ། རིན་ཆེན་ཟླ་བ་ལ་ཕྱག་འཚལ། མཐོང་བ་དོན་ཡོད་ལ་ཕྱག་འཚལ། རིན་ཆེན་ཟླ་བ་ལ་ཕྱག་འཚལ། དྲི་མ་མེད་པ་ལ་ཕྱག་འཚལ། དཔལ་ཆེན་ལ་ཕྱག་འཚལ། ཚངས་པ་ལ་ཕྱག་འཚལ། ཚངས་པ་ཆེན་ལ་ཕྱག་འཚལ། ཆུའི་ལྷ་ལ་ཕྱག་འཚལ། དཔལ་བཟང་ལ་ཕྱག་འཚལ། ཙན་དན་པ་ལ་ཕྱག་འཚལ། གཟི་བརྗིད་མཐའ་ཡས་ལ་ཕྱག་འཚལ། འོད་དཔལ་ལ་ཕྱག་འཚལ། མྱ་ངན་མེད་པ་ལ་ཕྱག་འཚལ། སྲེད་མེད་ཀྱི་བུ་ལ་ཕྱག་འཚལ། མེ་ཏོག་པ་ལ་ཕྱག་འཚལ། དེ་བཞིན་གཤེགས་པ་ཚངས་པའི་འོད་ཟེར་རྣམ་པར་རོལ་བ་མངོན་པར་མཁྱེན་པ་ལ་ཕྱག་འཚལ། དེ་བཞིན་གཤེགས་པ་པདྨའི་འོད་ཟེར་རྣམ་པར་རོལ་བ་མངོན་པར་མཁྱེན་པ་ལ་ཕྱག་འཚལ། ནོར་བུ་ལ་ཕྱག་འཚལ། བཀྲ་མེད་པ་ལ་ཕྱག་འཚལ། ཏེ་ནེ་མཚན་དཔལ་ཤིན་ཏུ་ཡོངས་གྲགས་ལ་ཕྱག་འཚལ། དབང་པོ་ཏོག་གི་རྒྱལ་མཚན་གྱི་རྒྱལ་པོ་ལ་ཕྱག་འཚལ། ཤིན་ཏུ་རྣམ་པར་གནོན་པ་ལ་ཕྱག་འཚལ་ལོ། ཡུལ་ལ་ཤིན་ཏུ་རྣམ་པར་རྒྱལ་བ་ལ་ཕྱག་འཚལ། རྣམ་པར་གནོན་པར་གཤེགས་པ་ལ་ཕྱག་འཚལ། ཀུན་ནས་སྣང་བ་བཀོད་པ་ལ་ཕྱག་འཚལ། རིན་ཆེན་པདྨ་རྣམ་པར་གནོན་པ་ལ་ཕྱག་འཚལ། དེ་བཞིན་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས། ཏེ་ནེ་རིན་པོ་ཆེ་འོད། ཏེ་ནེ་རིན་པོ་ཆེ་པདྨོ་ལ་བཞུགས་པ། ཏེ་ནེ་རི་དབང་གི་རྒྱལ་པོ་ལ་ཕྱག་འཚལ་ལོ་ཞུས་ཏེ་འོ་ཏེ་ཙོགས་པ་ཏེ་ནེ་རི་དབང་གི་རྒྱལ་པོ་འདི་ཏེ་35ནོག། ད་སངས་རྒྱས་འོ་ཏེ་ཅི་ཡོད་ཀྱག་ཟེར་ན། དེ་བཞིན་པ་དགྲ་བཅོམ་པ་ཡང་དག་པར་ཤཱཀྱ་ཐུབ་པ། རྡོ་རྗེ་སྙིང་པོ་རབ་ཏུ་འཇོམས་པ། རིན་ཆེན་འོད་འཕྲོ། ཀླུ་དབང་གི་རྒྱལ་པོ། དཔའ་བོའི་སྡེ། ཏེ་ནེ་དཔལ་དགྱེས། རིན་ཆེན་མེ་ཏོག་ཏེ་ནེ་ཁོང་ཚང་གི་སྐུ་མདོག་དཀར་པོ་ཡོད་ཀྱག་ལེ། སྐྱོད་ཚ་ལེ། ད་འོ་ན་ཙོགས་ལ་ཏེ་ནེ་ང་ཏང་རིན་ཆེན་ཟླ་བ་མཐོང་བ་དོན་ད་འི་ཚང་མ་ཞུ་དགོས་མེད་ཁན་ཅོས་འོ་དུ་ད་སྐུ་མདོག་གུན་ནང་འོ་ཟུག་འོ་ཟུག་ཡོད་དེ་ནོག། ད་ཏེ་བོའི་ཕྱག་རྒྱའང་ཏེ་ནེ་མཆོད་སྦྱིན་ཕྱག་རྒྱ། ཆོས་གོས་ཏེ་ནེ་ང་ཏང་མཉམ་བཞག་ཕྱག་རྒྱ། ཏེ་ནེ་སྐྱབས་སྦྱིན་ཕྱག་རྒྱ། ཏེ་ནེ་འཇིགས་སྐྱོབ་ཕྱག་རྒྱ། འོ་དེ་ཙོགས་ལ་ཕྱག་རྒྱའང་ཙོགས་ལ་ལྔ་ཡོད་ཀྱག་ལེ། འོ་སྐྱོད་པ་སང་འོ་ཟུག་ཞིག་ཡ་ཏེ་ནེ་ང་ཏང་ཐུགས་རྒྱུད་དེ་ན་མཁྱེན་ན་མ་བདེ་མོ་ཙོགས་སྐྱོད་ཅེས་ད་ཨི་ཙམ་ཞིག་ཞུས་ཏེ་ཇུ་ལེ། བཀྲ་ཤིས་བདེ་ལེགས།